ကောသလမင်းကြီးကလဲစီးပေါင်းများစွာနဲ့9 ရက်တိုင်တိုင်ဗန္ဓာအဖြစ်ရွှေတွေတိုက်သိမ်းယူရတယ်ဘယ်နှရက်တိုင်တိုင်အဲ့ဒါ9 ရက်လုံးကောသလမင်းကြီးကအဲ့ဒီမှာမင်းမနာအဖြစ်အဲ့ဒီတထေကြီးတွေတည်သွားတော့တာရို10 ရက်မြောက်တော့မှမြတ်စွာဘုရားကျောင်းကိုရောက်တော့မြတ်စွာဘုရားကတကားကြီးတဲ့ကျောင်းမရောက်တာအတော်ကြာပြီဘာလုပ်နေလဲမြတ်စွာဘုရားတဲ့အဘုဒ္ဓကတထေကြီးတည်သွားတယ်ဘုရားအမွေတွေကြံခဲ့တာသာသမီတွေမရှိလို့တဲ့ဗန္ဓာအဖြစ်ရှင်ဘုရင်ကသိမ်းရတယ်ဘုရားဥစ္စာတွေများလိုက်တာမြတ်စွာဘုရား9 ရက်လုံးလက်တွေနဲ့တိုက်ရတယ်ဘုရားရွှေတွေအများကြီးကြံခဲ့တာဘုရားမြတ်စွာဘုရားတပည့်တော်မေးပြစီဘုရားအဲ့ဒီအဘုဒ္ဓကတထေကြီးဟာလူဘဝမှာနေတော့ကလည်းလူတယ်လို့လည်းမကြဘူးပါဘုရားဘုရားတရားနာတယ်လို့လည်းမကြဘူးပါဘုရားကိုယ်တိုင်ကောင်းကောင်းလည်းမစားကောင်းကောင်းလည်းမဝတ်ဘူးဘုရားဥစ္စာတွေဒီတိုင်းထားပြီးတော့တည်သွားတယ်ဘုရားတဲ့မြတ်စွာဘုရားတဲ့ဘာကြောင့်မစားရတာလဲဘုရားဘာကြောင့်မလူတန်းတာလဲဘုရားဘာကြောင့်ချမ်းသာတာလဲဘုရားကောသလမင်းကြီးကသိကျင်တော့ဘုရားကိုမမေးဘူးလား